नमस्कार फ्रेंड, गुड मॉर्निंग, जय जगन्नाथ। मोर एस चैनल को आपण मानक स्वागत। आपण मानक नहीं आसी किसी नुआ धरणर वीडियो जोटा कि कदली तैयारी बरा। तो चलते आम स्टार्ट करवा केमी कदली तैयारी बरा हो। प्रथम मोर कदली नहीं तीनोटी कदली को चोपा छड़े चोपा छड़े मझे दिखंड करके किसी पानी दे देइछि। पानी देला परे से स्वाद अनुसार आपण हलदी आउ लुण ऐड करेंगे। ऐड कर सारा पर यहाँ प्रेसर कुकर रे आपण 3 ରୁ 4 सीटी दे पारे। आपण यही कदली बराटी को प्रेसर कुकर करेंगे। प्रेसर कुकर 3टी सीटी दबा जाए अपेक्षा करेंगे। 3टी सीटी देला कदली को बाहर करके ठंडा करेंगे। बर्तमान देखो मोर कदली गुड़ाक सीझिक रेडी हो जाए। प्रेसर ठंडा है कदली को बाहर कर दीजिए। कदली संपूर्ण भाव में ठंडा हो सारा पर आपण ए कदलीर गोटे बैटर बनइबे जोटा कि बरा प्रस्तुत हो। से प्रथम किसी कटा होता पियाज को पकेबा। लुण जेहेतु आम प्रथम देते सीझिला बेले एबे अल्प लुण देवा। तापर किसी परिमाण बेसन आम हवा। मु 1-2 टीस्पून बेसन ऐड कर बेसन ऐड कर सारा पर यहाँ भल भाव चकड़ी दबा। देखो मु बैटरटी प्रस्तुत कर देछि। आपण एथिरे चाहिए किसी कंचा लंका आ भूसंग पत्र एथिरे ऐड करि परिबे। एबे आमे बरा छाणीबा पई गैस से एक कड़ाई बसैबा। कड़ाई रे तेल देबा। तेल गरम होगा पर्यंत आम अपेक्षा करवा। देखो मोर बरा छाणीबा तेल रेडी हो जाए। से गोल गोल करे आपण छोट आकार तैयारी करेंगे, बड़ आकार भी तैयारी करेंगे। गैस को लो मीडियम फ्लेम रे रखिए और छोरा को पकाइबे। किसी समय पर बराटी को एपट्रु सेपट उल्टेबे भल भाव में। एबे मु बराटी को एपट्रु सेपट भाव में उल्टाऊँ। सांग मैंने बराटी मोर ब्राउन कलर हो आसी या छाणी कर एक पात्र में रखिद। आ बाकी बैटर को यही प्रकार बरा छाणिक थोड़े। देखो केते सुंदर होते मुसमुसिया लगे। आपन यहाँ ट्राए करूँ निज घरे खाइबे आ मते ट्राए करी खातु आ मते कहतु केमी यहाँ आपको लगे। यही बरा को आम खाली खाई पार एवं तरकारी भी ए बन पार। यार तरकारी प्रणालीटा मुझे देखा ये रेडी हो जाए। मुझे तेल नौ तेलटी गरम हो जावापर काटिकी रखि आलू टे पकाऊँ।
ଏବେ ତେଲଟି ସମ୍ପୂର୍ଣ୍ଣ ଭାବରେ ଗରମ ହୋଇଯାଇଛି। ଏଥିରେ ଆମେ କଟା ହୋଇ ରଖାଯାଇଥିବା ପିଆଜ ଦେଖିଦେବା। ପିଆଜ ସହିତ ଏକ ତେଜପତ୍ର ଆମେ ଏଠି ଦେବା। ପିଆଜ ଟିକେ ଭାଜିବା ଗୋଲ୍ଡେନ୍ ବ୍ରାଉନ୍ ହେବା ଯାଏଁ। ଏବେ ଦେଖନ୍ତୁ ପିଆଜଟି ଭଲ ଭାବରେ ଭାଜି ହୋଇଯାଇଛି। ଏଥିରେ ଆମେ ବଟା ଦେଇଥିବା ମସଲା କିଛି ଅଦା ରସୁଣ ଜିରା ପେଷ୍ଟ ସେଥିରେ ଦେବା। 1 to 2 ସ୍ପୁନ୍ ମସଲା ଦେଲି, କାହିଁକିନା ବେଶୀ ମସଲା ଦେଲେ ଖାଇବା ପାଇଁ ଭଲ ଲାଗେନି। ବେଶୀ ମସଲା ଲାଗେ 1 to 2 ସ୍ପୁନ୍ ମସଲା ଆପଣ ଦେବେ। ମସଲାଟିକୁ ଆପଣ ଭଲ ଭାବରେ କଷିଦେବେ। ଏବେ କାଟିକି ରଖାଯାଇଥିବା ଟମାଟୋ ଆପଣ ଏଥିରେ ଦେବେ। ମୁଁ 2ଟି ଟମାଟୋ ଏଥିରେ କାଟୁଛି, 2ଟି ଟମାଟୋ ଦେବି। ଆପଣ ଏବେ ଏଥିରେ ଲୁଣ ସ୍ୱାଦ ଅନୁସାରେ ଦେବେ। ମନେ ରଖିଥିବେ ଯେ ପ୍ରଥମେ ବରାରେ ଆମେ ଲୁଣ ପକାଇଥିଲେ। ଏବେ ଯେତିକି ଆମକୁ ଆଳୁ ଆଉ ମସଲାରେ ଦରକାର ଅଛି ଆମେ ସେତିକି ପରିମାଣର ଲୁଣ ଦେବା। ଏହାପରେ ଏଥିରେ ଆମେ କିଛି ହଳଦୀ ଗୁଣ୍ଡ ଆଉ କିଛି ଲଙ୍କା ଗୁଣ୍ଡ ଏଥିରେ ଆଡ଼୍ କରିବା। ଏବେ ମସଲାଟିକୁ ଭଲ ଭାବରେ କଷିଦେବା। ମସଲାଟିକୁ ଘୋଡ଼େଇ ଦେବା, ଜଲ୍ଦି କଷି ହୋଇଯିବ। ଦେଖନ୍ତୁ ଏବେ ମସଲାଟି ଭଲ ଭାବରେ କଷି ହୋଇଯାଇଛି। ଏଥିରେ ଆମ ପୂର୍ବରୁ ଭଜା ହୋଇ ରଖାଯାଇଥିବା ଆଳୁକୁ ସେଥିରେ ମିଶାଇବା ଆଉ କଷିବା। ଆଉ ଏଥିରେ ଆମେ କିଛି ମସଲା ମିଶାଇବା। ଆମର ଆପଣ ଚାହିଁଲେ ଚିକେନ୍ ମସଲା ପକାଇ ପାରିବେ। ଏବେ ସମ୍ପୂର୍ଣ୍ଣ ମସଲାଟି ଭଲ ଭାବରେ କଷି ଦେଇଛି ଆଳୁ ସହିତ। ସେଥିରେ ମୁଁ 1.5ରୁ 2 ଗ୍ଲାସ୍ ପାଣି ଦେଇଛି। ପାଣି ଟିକେ ଅଧିକା ଦେବାକୁ ପଡ଼ିବ, କାହିଁକିନା ବରାଟା ପାଣି ଟାଣି ନେଇଯିବ କଦଳୀ ବରା, ସେଥିପାଇଁ ଆପଣ ଟିକେ ପାଣିର ପରିମାଣ ଟିକେ ଅଧିକା ଦେବେ। ଏବେ ଏହାକୁ ଛାଡ଼ିଦେବା ସିଝିବା ପାଇଁ। ଆଳୁଟି ସିଝିଗଲା ପରେ ଏଥିରେ ଆମେ ବରାକୁ ପକାଇବା। ଏବେ ଦେଖନ୍ତୁ ଫ୍ରେଣ୍ଡସ୍, ଆଳୁଟି ସିଝି ଯାଇଛି। ଏବେ ଆମେ ଛାଣିକି ରଖିଥିବା ବରା ଗୁଡ଼ାକ ଏଥିରେ ପକାଇବା। এই ବରାଟି ପକାଇ ସାରିଲା ପରେ ଏହାକୁ ଆମେ 2ରୁ 3 ମିନିଟ୍ ଯାଏଁ ଫୁଟିବାକୁ ଦେବା। ଏହା ଭଲ ଭାବରେ 2ରୁ 3 ମିନିଟ୍ ଫୁଟି ସାରିଲା ପରେ ଏଥିରେ ଆମେ କିଛି ଗରମ ମସଲା ଆଉ କିଛି ଧନିଆ ପତ୍ର ପକାଇବା। ଦେଖନ୍ତୁ ଫ୍ରେଣ୍ଡସ୍, ଏଠି ବରାଟି ଭଲ ଭାବରେ ଫୁଲି ଯାଇଛି ଆଉ ତରକାରୀର ସହିତ ମିଶି ଯାଇଛି। ଆପଣମାନଙ୍କୁ ଯଦି ମୋର ଏଇ କଦଳୀ ବରା ତରକାରୀର ରେସିପିଟି ଭଲ ଲାଗିଥାଏ ତେବେ ଆପଣ ମୋର ଏଇ ଚ୍ୟାନେଲକୁ ଲାଇକ୍ ସବସ୍କ୍ରାଇବ୍ ଆଉ ଫଲୋ କରନ୍ତୁ। ମୋତେ କମେଣ୍ଟ ଦିଅନ୍ତୁ। ମୁଁ ଏହିପରି ଆଗକୁ ନୂଆ ନୂଆ ଭିଡ଼ିଓ ସବୁ ନେଇ ଆସିବି। ରହୁଛି, ଜୟ ଜଗନ୍ନାଥ।